ຕອນນີ້ກໍເລີ່ມມາຮອດໄຮ່ໃຫຍ່ແລ້ວ ໃກ້ເຄິ່ງໜຶ່ງແລ້ວ ຮອດເຄິ່ງໜຶ່ງແລ້ວ ເກືອບແລ້ວລະນີ້. ໂອ້ຍ ຮອດສຸດ ຮອດນັ້ນກໍຈົບ. ສະບາຍດີ ໄປໄວ ໄປໄວ. ອັນນັ້ນນ້ອງອ້ວນ ນ້ອງອ້ວນ ເບິ່ງ ເບິ່ງ ມຶງອ້ວນ ຊິພາໄປເບິ່ງນ້ອງອ້ວນໄຖນານີ້ເບິ່ງ. ໄປ ໄປນຳອ້າຍບອຍ ໄປ ໄປດິເງຍ. ນີ້ນ້ອງອ້ວນໄຖນາ ເຫຼືອແຄ່ໄຮ່ໃຫຍ່ຂ້າງບົນໄຮ່ໜຶ່ງ. ແຕ່ເຊົ້າມານີ້ບໍ່ທັນໄດ້ໄຖເລີຍ ຫາກະເພິ່ງມາໄຖຊ່ວງທ່ຽງໆ ເມື່ອຍລຸກບໍ່ໄດ້ ເບິດແຮງກັນເບິດທຸກຄົນເລີຍ ພາກັນຕື່ນສວຍກັນທຸກຄົນ. ຕອນນີ້ບັນຍາກາດຄຶ້ມໆ ຄືຝົນຊິຕົກ ແດດບໍ່ມີ. ຕອນນີ້ຕ້ອງເລັ່ງແລ້ວ ແດດບໍ່ມີ ເພາະວ່າມັນຊິບໍ່ຮ້ອນ. ພາກກໍບໍ່ຄ່ອຍເກັ່ງຄືເກົ່າແລ້ວລະ ບໍ່ໄດ້ຈັບກ້ອງ ບໍ່ໄດ້ເຂົ້າກ້ອງດົນແລ້ວ ເລີ່ມອາຍແລ້ວ. ມາເບິ່ງ ມາເບິ່ງ ມາເບິ່ງໄຖນາ ໄຖໄປຊຸມື້ ເພາະວ່າຊິບໍ່ໄດ້ເຮັດຫຼາຍປີນີ້. ນີ້ ແຖວນີ້ຊິປ່ອຍໄວ້ໃຫ້ລ້ຽງງົວ. ປ້າບົວເພິ່ນວ່າເພິ່ນຊິລ້ຽງງົວທາງນີ້ ແຖວນີ້ລົງໄປ ຂ້າງທາງຂວາມືນີ້ເພິ່ນຊິບໍ່ໄດ້ເຮັດ ແຕ່ເພິ່ນຊິເຮັດແຖວດຽວລົງໄປເລີຍ ກະແປັບດຽວ. ມື້ນີ້ໜ້າຊິຮອດຕົ້ນຕານຕົ້ນນູ້ນເລີຍ ຮອດແລ້ວກະຄາດທີນີ້. ນີ້ມາແລ້ວ ນ້ອງອ້ວນສູ້ສຸດໆເລີຍນີ້ ຖືວ່າຍັງນ້ອຍແຕ່ວ່າສູ້ ເຮັດຈ້ຳມ້ຳ. ເມື່ອຍບໍ່ ເມື່ອຍບໍ່? ເມື່ອຍບໍ່ ເມື່ອຍບໍ່ນ້ອງ ເມື່ອຍບໍ່? ສະບາຍ. ເອີ ສະບາຍ. ເອົາ ເຮັດໄຮ່ໃຫຍ່ນີ້ ມັນຊິສະບາຍໝ່ອງໜຶ່ງ ທີ່ວ່າຊິບໍ່ໄດ້ກຳລ້ຽວດຸປານໃດ ເພາະວ່າປ່ອຍໃຫ້ເພິ່ນໄຫຼຍາວໄປເລີຍ ມັນກໍຊິບໍ່ຄ່ອຍເມື່ອຍປານໃດ. ແຕ່ວ່າມັນເມື່ອຍໝ່ອງທີ່ມັນປີນກ້ອນຂີ້ໄຖນີ້ແໝ ຕີນລົດມັນປີນກ້ອນຂີ້ໄຖ ມັນດົງໆໆຂຶ້ນ ມັນຄຸມຍາກ ມັນຕ້ອງ ມັນບໍ່ຄືນາເພິ່ນ ອັນນີ້ໄຖຫວ່ານເລີຍ. ກໍຊິຍາກແດ່ໜ້ອຍໜຶ່ງ ຕິດຕໍ່ເຟືອງແດ່ກໍປານນັ້ນ ຍົກແດ່ກໍປານນັ້ນ ແຕ່ເວລາຄາດນີ້ມ່ວນໆ ນາໄຮ່ໃຫຍ່ໆນີ້ ແລ່ນເລີຍ ເລັ່ງລົດແຮງໆ ແລ່ນຕາມລົດ ຄາດມ່ວນຄືຫຍັງນີ້ ນາໄຮ່ໃຫຍ່. ວ່ານາໄຮ່ນ້ອຍນີ້ມັນຊິເມື່ອຍໝ່ອງກຳລ້ຽວດຸ ແຕ່ວ່າແລ້ວໄວ ແຕ່ວ່າກຳລ້ຽວດຸໂພດ ເມື່ອຍກຳລ້ຽວ ເມື່ອຍຍົກ ເມື່ອຍຍໍອີກ. ນີ້ ອັນນີ້ກໍຫວ່ານຜຸຍຮອງພື້ນໄປຮຽບຮ້ອຍແລ້ວ ຫວ່ານຮຽບຮ້ອຍ. ພໍ່ນ້ອງບອຍກໍເປັນຄົນຫວ່ານເຂົ້າ ປີນີ້ບໍ່ໄດ້ໄຖແລ້ວ ບໍ່ໄດ້ໄຖ ບໍ່ໄດ້ຄາດ ໄດ້ແຄ່ຫວ່ານເຂົ້າກັບຫວ່ານຜຸຍ. ສ່ວນໄຖກັບຄາດ ນ້ອງບອຍກັບນ້ອງບິກກັບໝູ່ໆເຮັດເບິດເລີຍ. ຕົກມາປີນີ້ພໍ່ນ້ອງບອຍບໍ່ໄດ້ໄຖນາແລ້ວ. ນີ້ຖືວ່າເບົາແຮງໄປໄດ້ຫຼາຍເຕີບ. ໂອ້ ບັນຍາກາດດີ ແຕ່ວ່າບໍ່ມີລົມເດ້ ແດດບໍ່ມີ ແຕ່ວ່າບໍ່ມີລົມພ້ອມ. ອ້າວ ອົບອ້າວ ຄືຝົນຊິຕົກ. ເອົ້າ ບໍ່ແມ່ນຊິຖ້ວມນານ້ອງບອຍອີກແລ້ວບໍ່ ປ້າລຸງ? ບໍ່ແມ່ນນ້ຳຊິຖ້ວມເຂົ້າອີກແລ້ວບໍ່? ກະຊິເຮັດກັນໂພດດອກເວີຍ. ໂອ້ຍ ຟ້າຮ້ອງມາແລ້ວ ມາແລ້ວ ມາແລ້ວ ມາແລ້ວ. ນ້ອງອ້ວນ ຊີວິດຊາວນານີ້ລະ ຮອດຍາມນາແລ້ວກໍໄຖໄຮ່ໄຖນາ ຫວ່ານເຂົ້າ ກ່ຽວເຂົ້າ. ມ່ວນໆ ຢູ່ແບບ ທຳມະຊາດ ຢູ່ແບບຊີວິດຊາວໄຮ່ຊາວນາເຮົານີ້. ໂອ້ຍ ຝົນຊິມາອີ່ຫຼີແລ້ວ. ຊີວິດຢູ່ບໍ່ເດ. ມາເບິ່ງພໍ່ນ້ອງບອຍຫວ່ານເຂົ້າຕໍ່. ມາເບິ່ງລຸງພອນຫວ່ານເຂົ້າ. ປີນີ້ຈະໃສ່ເຂົ້າຫຍັງພໍ່? ເຂົ້າກາງຄືເກົ່າ. ເຂົ້າປ່ຽນນ້ຳມັນເຂົ້າເດ້. ປ່ຽນ ເອົາໝົດສອງເຂົ້າ. ເອົາໃຜ? ໂອ້ ຕົວທີ່ໄປຊື້ມານະ ພີ່ນ້ອງ ທີ່ໄປຊື້ ເຮົາກໍເຮັດລົງມາເທົ່ານີ້ນີ້ປີນີ້. ຄານີ້ໄປເອົາໄວ້ລ້ຽງງົວນີ້ແທນ. ຄືຊິເຮັດໜ້ອຍແທ້ ຮອດກົກຈິກກໍພໍແລ້ວ. ປ່ອຍລ້ຽງໄວ້ຫຼາຍໆແດ່. ໂອ້ຍ ພີ່ ລົງໄປສຸດຫັ້ນ ງົວບໍ່ໄດ້ຫຼາຍໂຕ ງົວຫ້າຫົກໂຕນີ້. ຄັນນ້ຳມັນພໍແລ້ວ ພໍ່ວ່າຢາກຫວ່ານເຂົ້າໄວ້ໃຫ້ມັນກິນໂລດນີ້. ເປືອງນ້ຳມັນ. ເອົ້າ ບາດແລ້ວກໍບາດເດືອນ 9 ເດືອນ 10 ເຮົາກໍບໍ່ໃຫ້ມັນກິນບາດນີ້. ໃຫ້ມັນກິນແຕ່ຊ່ວງອັນນັ້ນເດ້ ຊ່ວງເດືອນ 8 ເດືອນ 9 ຫາເດືອນ 9 ນີ້ກໍພໍ. ຫວ່ານປຸຍເຮັດໃຫ້ກ່ຽວເຊີຍໄດ້ ເຫັນເຂົາເຮັດນະ. ຍາມຊ່ວງມັນນ້ອຍນະ ມັນກິນໂລດແຫຼະ. ໂອ້ ທາງໜ້າເອົາກັນຂະໜາດ ທາງໜ້າແຮງ ສອງຄັນພຸ້ນ. ເຖິງວ່ານ້ຳມັນພໍນີ້ວ່າຈະເຮັດຢູ່ ໄກຫວ່ານພຸ້ນໂລດ ຫວ່ານມະໂຄມະເຄງເພິ່ນຢາຫົວມັນ. ນ້ຳມັນກໍແພງຊ່ວງ. ໂອ້ຍ ຊ່ຳນີ້ລົງໄປແລ້ວບໍ່ໄດ້ເບິດຫຼາຍດອກ. ໂອ້ ເຜື່ອຂາດເຜື່ອຫຍັງ. ຂາດມັນບໍ່ໝົດຫຼາຍ ແຕ່ໃນຫັ້ນກໍບໍ່ແມ່ນແລ້ວພໍດີບໍ່ຈັກນ້ຳມັນໃນຖັງ ຍັງໄດ້ເຕີມຢູ່ເດ້ເທື່ອໜຶ່ງ ເຫຼືອຢູ່ບໍ່ຈັກຖັງ. ໂອ້ ຄັນມັນວິດໃຫ້ໃຫຍ່ແລ້ວກໍຈົບດອກ. ມັນກໍຊິໝົດພໍເທົ່າໃດ ເຮົາໃສ່ລົງມາ ໃສ່ເຕັມຖັງອື່ນໆກໍຫ້ວຍ ເອົາແຖວນັ້ນລົງມາກໍວິດອີກນະ. ບໍ່ພໍ ພໍຢູ່ຈັກແຫຼະ ມັນບໍ່ໄດ້ອັນນັ້ນປານໃດ. ປັດແລ້ວລະບໍ່ ໄຮ່ກົກຈານ? ແລ້ວມາແລ້ວເດ້ ສອງໄຮ່ແລ້ວມາແລ້ວ. ແລ້ວລະ ເຫຼືອແຕ່ຂາດ ມີແຕ່ສອງໄຮ່ເທິງຫັ້ນແຫຼະ. ຝົນມັນຊິບໍ່ຕົກຫາມຫົວບໍ່ນີ້? ໃຫ້ເພິ່ນເຮັດໄປ ຖ້າມາເບິ່ງຕອນປ່ຽນກັນເຂົ້າປ່ຽນກັນອອກ ຖ້າເບິ່ງນ້ອງອ້ວນ ເພິ່ນຫາຍໃຈ ເພິ່ນເມື່ອຍ ເພິ່ນຫາຍໃຈຫືດຫາດ ຫືດຫາດ ເມື່ອຍແຮງ. ມາ ມາ ບ່າວໂອມມາ ປ່ຽນຫຳອ້ວນແດ່ນະ. ເອົາເສື້ອມັນໄທເລີຍ ແລ້ວຜູ້ດຽວມັນໄທ. ຖ້າເບິ່ງກົບອາທີເອົາປ່ຽນອອກມານະ ເຫື່ອ ເຫື່ອ ເມື່ອຍ ຫາຍໃຈບໍ່ຢາກຕິດຕິເຈົ້າເອີຍ. ໃຫ້ກໍອ້ວນຄັບ ຍາກກໍຍັງຍາກອະ ມາໄຖນາອີກແຮງ. ບັດຢູ່ເຮືອນບັດບໍ່ເຮັດເດ້ເນາະ ພັດມາຫາໝູ່ບັດເຮັດເຂົ້າມົກເຂົ້າໃຈອີ່ຫຼີເດ້. ຢູ່ເຮືອນເພິ່ນບໍ່ໄດ້ຄ່ອຍຊິເຮັດວຽກໜັກເດ້ ມາຫາໝູ່ກໍເຮັດຕາມໝູ່ ໝູ່ພາເຮັດແລ້ວກໍເຮັດນຳ. ເປັນວ່າເຮັດເປັນແຕ່ຍັງນ້ອຍເລີຍບັດນີ້. ມາແລ້ວ ຄວັນກຸ້ມໆມາແລ້ວພຸ້ນ ມ່ວນ ນັ້ນ ເລັ່ງໃສ່ເລີຍນະ. ຄັນນາກໍຂາດ. ເປັນໃດ ມາສະບາຍດີປ້າລຸງດູ. ສະບາຍດີປ້າລຸງ. ເມື່ອຍບໍ່? ສະບາຍ ສະບາຍ. ຫາຍໃຈຫືດຫາດຫືດຫາດແລ້ວ. ເອີ ສະລິງໄຫຼ ໄປກິນນ້ຳກ່ອນ. ປ່ຽນກັນເຂົ້າປ່ຽນກັນອອກ ຄັນເມື່ອຍກະເຊັດໂພງ. ຕອນລົງມາທີແລກ ປາດໂທ້ ແດດ. ນັ້ນແຫຼະ ຍັງວ່າ ບັດນີ້ເພິ່ນຄືຈັ່ງເອົາມາອີກະ ຄືຈັ່ງມັນຊິຕົກ. ໂອ້ຍ ມັນທັນຢູ່ ຈະຄ່ອຍຟ້າວເລັ່ງໃຫ້ມັນແລ້ວນີ້ ເຫຼືອແຕ່ຄາດຍັງໄຄເດ້ເພິ່ນ. ໂອ້ຍ ຄັນມັນໄຖແລ້ວມັນບໍ່ຍາກດອກ ຄາດ ລວດໆໆໆໄປແລ້ວແຫຼະ ຄາດແຂ່ງຝົນແລ້ວ. ໃຈບໍ່ຢາກໃຫ້ມັນຕົກປານໃດແລ້ວ ຈັກອາທິດມັນກໍຕົກ. ເຂົ້າມັນຕັ້ງໜໍ່ ມັນຍັງມາລ້ຽງ ຫຍ້າມັນຕາຍ. ໄອ້ນີ້ ໂອ້ຍ ຫວ່ານປຸຍແລ້ວ ຈະຍັງຈະເອົາສວນເອົາຂຶ້ນອີກ. ອູ້ ຢູ່ແຈມັນນະ ຄືເຈົ້າຄືຫວ່ານຫຼາຍແທ້. ໄຫຼລົງມາຄືເກົ່າ. ນາໄຮ່ໜຶ່ງກວ້າງເຕີບເດ້. ບໍ່ແມ່ນ 200 ແມັດພຸ້ນບໍ ຄວາມໄກມັນ. ແຕ່ມັນຕາມໄຮ່ມັນເກືອບ 4 ໄຮ່ຢູ່ພຸ້ນໃດ໋ ເພາະວ່າໄຮ່ເທິງມັນໃຫຍ່. ຫາກແຄ່ຊິໄລ່ສະເລ່ຍແລ້ວບໍ່ສູ້ໄຮ່ນີ້ເດ້ ໄຮ່ເທິງມັນຍາວຊື່ໆ ໄຮ່ ມັນຫອມ ໄຮ່ມັນກວ້າງ. ມັນກວ້າງສະເໝີໄຮ່. ວ່າແມ່ນຄົນເຂົ້າກະໄຮ່ໜຶ່ງ ໄຮ່ລະລົດເຕັມຍັດໆ ສອງລົດພຸ້ນເດີນີ້ ໄຮ່ໜຶ່ງນະ. ສອງລົດຍັງບໍ່ຢາກໝົດເດ້ນະ ແຕ່ປີໃດມັນເປັນແທ້ໆ ປີບາງໜຶ່ງກໍຍັງໄດ້ສອງລົດ ສອງລົດເຕັມໆ ແຕ່ລະໄຮ່ ສອງລົດໄຖແລ່ນບໍ່ຢາກອອກ ແລ້ວມັນຕາຍ. ໄດ້ແຕ່ແຖວແຈມັນແຕ່ລະໄຮ່. ມັນຊິມາ ມັນຊິໄກແດ່ ມັນຊິໃສ່ເຄື່ອງ ແຕ່ວ່າ ໄຄແຕ່ຢ່າງດຽວແຫຼະ ໄຄແຕ່ບໍ່ແດດ ມີລົມແດ່ຈັກໜ່ອຍ ພໍຊິບໍ່ເມື່ອຍ. ມາຈັ່ງໃດກໍມາເບິ່ງຢູ່ພຸ້ນ ປາລຸງເອີຍ ພຸ້ນ ມືດໄປແລ້ວ. ຄັນມາແນວນີ້ບໍ່ຄ່ອຍຮອດເຮົາ ທີ່ມັນມາເຄິ່ງນີ້ຈຶ່ງຊິຮອດເຮົາ. ມາທາງບ້ານນີ້ເລາະ ເຊິ່ງຫົວກໍຄືຢູ່ເດ້ນີ້ນະ ພຸ້ນ ພຸ້ນ ດຳມືດປຶບມາເລີຍ. ເອີຍ ໄມ່ຢາກຈະພູດເລີຍ ໄມ່ຢາກເຊື່ອເລີຍ. ແຮງກໍບໍ່ຫຼົບກັບຕົ້ນໄມ້ໃຫຍ່ຊະ. ແຕກໃຜແຕກມັນລະເນາະ ຟ້າຮ້ອງ. ຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ສ່ຳນີ້ລະເດີ ບັນຍາກາດຍາມໄຮ່ຍາມນາ. ຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ນ້ອງບອຍແດ່ເດີຈ້າ. ສະບາຍດີປ້າລຸງ. ສະບາຍດີ. ໄປແລ້ວ.